ନମସ୍କାର। ମୁଇଁ ଆପଣମାନଙ୍କର କଳାହାଣ୍ଡିଆ ପିଲା, କଳାହାଣ୍ଡିଆ ବ୍ଲଗ୍ସନୁ ଆପଣମାନକେ ସ୍ୱାଗତ କରୁଛେଁ। ଆପଣମାନେ ସବୁ ଆଶା କରୁଥିବି ଆପଣମାନେ ଭଲ୍ ଥିବେ ଆର୍ ଖୁସିନେ ଥିବେ, ଘର୍ ଲୋକ୍ ସବୁ ଭଲ୍ ଥିବେ। ଆମର୍ କଳାହାଣ୍ଡିବାସୀ ଖୁସି ଖୁସିନେ କଟୁଥିବା। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ ନାଁ ଧରିକିନା ଆଜି ଗୁଟେ କଥା କହୁଛେଁ। ଆଜି ଆମର୍ ଯେନ୍ ଅନୁଭବ ମହାନ୍ତି ଆର୍ ବର୍ଷା ପ୍ରିୟଦର୍ଶିନୀ। ମୋର କଣ୍ଡିସନ ହେଲା, ଏ ଘରେ ତମର ଗୋଟେ ରୁମ୍ ଆଉ ମୋର ଗୋଟେ ରୁମ୍। ଅତି ଦରକାର ନହେଲେ ତମେ ମୋ ସାଙ୍ଗେ କଥା ହବନି କି କେବେ ହେଲେ ବି ମୋର ବିନା ପରମିଶନରେ ମୋ ରୁମ୍ରେ ପଶିବନି। ଓକେ? Okay, I accept. Condition ଅନୁସାରେ ଘରର 50% ରେଣ୍ଟ ତମେ ଦବ ଆଉ 50% ରେଣ୍ଟ ମୁଁ ଦେବି, କିନ୍ତୁ ରାଜ ଆସିଲା ପରେ। ଠିକ୍ ଅଛି, ଏବେ ରିଲାକ୍ସ ତ। ନା, କଣ୍ଡିସନ ଆହୁରି ଅଛି। ସପ୍ତାହକୁ 3 ଦିନ ତମେ ରୋଷେଇ କରିବ ଆଉ 3 ଦିନ ମୁଁ। ବାକି ଗୋଟେ ଦିନ ତମେ ତମର ହୋଟେଲରେ ଖାଇବ ଆଉ ମୁଁ ବି ହୋଟେଲରେ ଖାଇବି। Not bad. ଆଉ ଲାଷ୍ଟ କଣ୍ଡିସନ, ପ୍ରତି ଦିନେ ଛାଡ଼ି ଦିନେ ତମେ ଆଉ ମୁଁ ଏ ଘର ସଫା କରିବା। ଏଥିରେ ଯଦି ଟିକେ ବି ଖିଲାପ ହୁଏ, ତାହେଲେ ତମେ ମତେ ଟର୍ଚର କରୁଛ ବୋଲି ମୁଁ କୋର୍ଟରେ ଜଣେଇବି। Is that clear? Okay. ସେ ଅଲଗା ହେଇଗଲେ, ବହୁତ ଖରାପ ଲାଗଲା। ତାଙ୍କର ଡିଭୋର୍ସ ଯେନ୍ଟା ହେଲା, ବହୁତ ବୋଇଲେ ଅଡ୍ ଫିଲ୍ ଲାଗଲା। ଡିଭୋର୍ସ ପତ୍ର ଯେନ୍ କୋର୍ଟ ସେମାନକେ ଦେଲା, ସେମାନେ ଅଲଗା ହେଇଗଲେ, ଆଜି ବେଶୀ ଖରାପ ଲାଗଲା। ଆର୍ ଆପଣମାନକେ ଜଣେଇ ଦେଇ ଯାଉଛେଁ, ସେ ଗୋଟେ ଓଡ଼ିଶାର ଗୋଟେ ସୁପରଷ୍ଟାର, ବର୍ଷା ପ୍ରିୟଦର୍ଶିନୀ ବି ସୁପରଷ୍ଟାର ଆଉ ଅନୁଭବ ମହାନ୍ତି ବି ସୁପରଷ୍ଟାର। ଦୁଇ ଲୋକ୍ ଭଲ୍ ପାଇଥିଲେ, ଦୁଇ ଲୋକ୍ ଗପ ହେଲେ ବି ସତ ଯେନ୍ ମୁଭି ବନେଇଥିଲେ, ଭାବୁଥିଲି ସେଟା ସତ୍ ହେଇଯିବା ବୋଲିକିନା, ହେଲେ ଗପ ଗପ ହିଁ ରହିଗଲା, ଗପ କେବେ ସତ୍ ନାଇଁ ହୁଏ। ଆଜି ସେ ବି ପ୍ରମାଣ କରିଦେଲେ ଯେ ସ୍ୱପ୍ନ କେବେ ସତ୍ ନାଇଁ ହୁଏ, ଗପ ଗପ ହିଁ ରହେ। ଆରୁ ଆର୍ ଗୁଟେ କଥା, ସେ ଜିନିଷ୍କେ ଯେନ୍ ଆମେ ଭାବୁଛୁଁ, ସେ ଲୋକର୍ ଦୁଇ ଲୋକର୍ ମନ୍ନେ କାଣା ବିତୁଛେ, କାଣା ସେ ହଉଛେ, କାଣା ସେମାନେ କରୁଛନ୍, ସେମାନଙ୍କର୍ ଭିତରେ ଏକା ଅଛେ। ଅନୁଭବ ଡିଭୋର୍ସ ପତ୍ର ଯେନ୍ତା କୋର୍ଟ ଦେଲା, ସେନ୍ତା ଆରକର୍ ସେଦିନ ତ ଖୁସ୍ ଥିଲେ, ହେଲେ ଆରକର୍ ଦିନ ସେ ବହୁତ ତାଙ୍କର୍ ମନ୍ନେ ଗୁଟେ ଗିଲ୍ଟି ଫିଲ୍ ହେଲା। ସେ ସକାଲେ କାନ୍ଦି କାନ୍ଦି ଗୁଟେ ଯେନ୍ ଭିଡ଼ିଓ ବନେଇଛନ୍, ବେଶୀ ଦୁଃଖର୍ କଥା ଏ। ଯାହାକେ ବି ଦୁଃଖ ଲାଗ୍ବା, ଏତ୍କି ବର୍ଷ ସାଙ୍ଗେ ରହିକିନା, ସାଙ୍ଗେ ସବୁ କଥା ବିତେଇକିନା, ତାପରେ ଯେନ୍ ଡିଭୋର୍ସ ହେଇଯାଉଛେ, ସେ ବିଷୟନେ ବହୁତ ଦୁଃଖ ଲାଗ୍ବା। ସେମାନଙ୍କର୍ ମନ୍ନେ ବି ଗିଲ୍ଟି ଫିଲ୍ ହେବା, ବର୍ଷା ପ୍ରିୟଦର୍ଶିନୀ ବି ଗିଲ୍ଟି ଫିଲ୍ ହେବା। ଦୁଇ ଲୋକ୍ କାଣା ନାଇଁ କରିଥିଲେ ଭାଇ, ଦୁନିଆ ଜାନିଛେ, ଓଡ଼ିଶାର୍ ଲୋକ୍ ଜାନିଛନ୍ ଯେ। ଯଦି ବାଟ ଥିଲା ଅଲଗା, ଦେଖା ହେଲା କାହିଁକି? ଯଦି ଭାଗ୍ୟ ଥିଲା ଅଲଗା, ଦେଖା ହେଲା କାହିଁକି? ଗୋଟେ ନାଁ ପାଖେ ଆଉ ଗୋଟେ ନାଁ ଲେଖା ହେଲା କାହିଁକି? ଲେଖା ହେଲା କାହିଁକି? କାହିଁକି, କାହିଁକି ପ୍ରେମ ହେଲା କାହିଁକି? କାହିଁକି, କାହିଁକି ପ୍ରେମ ହେଲା କାହିଁକି? ଭଲ୍ ପାଇବାଟା କାଣା ସେମାନେ ବତଉଥିଲେ ସବୁ ଜିନିଷ, ହେଲେ ଆଜି ସେ ଅଲଗା ହେଇଗଲେ। ବେଶୀ ଦୁଃଖର୍ କଥା। ମୁଇଁ ଆର୍ କିଛି କଥା ନେଇ କହେ, ଆପଣମାନେ ତ ଦେଖୁଥିବେ ନ୍ୟୁଜ୍, ଜାଣୁଥିବେ କେତେ ଦୁଃଖର୍ ବିଷୟ, ଦୁଇ ଲୋକ୍ ଅଲଗା ହେଇଗଲେ ଆଜି। ହେଲେ ମୋର୍ ତ ଫେଭରେଟ୍ ହିରୋ ଥିଲା, ଫେଭରେଟ୍ ହିରୋଇନ୍ ଥିଲା, ଅଲଗା ହେଇଗଲେ, ବହୁତ ଗିଲ୍ଟି ଫିଲ୍ ମୋକେ ବି ଲାଗୁଛେ। ଆର୍ ମୁଇଁ ଆଶା କରବି ବର୍ଷା ପ୍ରିୟଦର୍ଶିନୀ ତାଙ୍କର୍ ଜୀବନରେ ଖୁସିମୟ ହଉ, ଅନୁଭବ ମହାନ୍ତି ତାଙ୍କର୍ ଜୀବନରେ ଖୁସିମୟ ହଉ। ମୁଇଁ ଏତ୍କି କହିବି, ଆପଣମାନେ ଖୁସିନେ ରହନ୍, ଆପଣଙ୍କର ଫ୍ୟାମିଲି ଖୁସିନେ ରହନ୍। ଅନୁଭବ ମହାନ୍ତି ଭାଇ, ଆପଣଙ୍କର ବାପା ବି ଜଲ୍ଦି ଠିକ୍ ହେଇଯାଉନ୍, ଆପଣଙ୍କ ଭଗବାନ ପାଖେ ପ୍ରାର୍ଥନା କରୁଛେଁ। ଆଉ ପ୍ରିୟଦର୍ଶିନୀ, ଆପଣଙ୍କ ଘର୍ ବି ଖୁସିନେ କଟୁ, ଆପଣମାନେ ବି ଖୁସିନେ ରହନ୍। ସେତ୍କି କହି ମୁଇଁ ଆପଣଙ୍କ ମୋର୍ ଭିଡ଼ିଓ ମୁଇଁ ରଖୁଛେଁ। ନମସ୍କାର।